ବାଇଗଣ ରାଇତା ତ ଭୋଗ ए भाई ओ भाई ये की डायलॉग मारछ भाई ओ हम दे डायलॉग सिखा ଏଇଟା ହେଉଛି ଏଥିରେ ବାଇଗଣ ରାଇତା କରାଯିବ ଆମର ଗୌରବ ओ माय गॉड ये क्या करछ भाई ये क्या कहछ हम दे डायलॉग सिखा ଆଉ ସେଇଟା ବେସର ତୁଣ ହେଉଛି ओ भाई बेसी मजा खायला ଥାଳିକି हमर भात है ମିକ୍ସ कांदे କରିବ कोन दिए ମୋ ଶ୍ୱଶୁର ए भाई एमती कोन डायलॉग मारछ ए आ किछ कहबे बेरा कोंदु ସେଇଟା ହେଉଛି ନା ବେସର हां ତମ ଶାଳୀକି ମୋ ଶ୍ୱଶୁର ମିସ୍ ए भाई रे आ डायलॉग माना मु व्यवसाय पठिबी तेनु करी आजिर नुआ खबर आज हम माने बनभोजी करबा आसीजु हमें बनभोजी करिलु अपन माने 9 वर्ष आसिलानी बे नमस्कार मु आकाश अपन को हेचार ओरिया ब्लॉग स्वागतम हमें 2022 की विद्या देगिरी हमें 2023 की ताकियांचु सेति भाई खुशी रे बनभोजी करू देखंतु किपरि हम बनभोजी करूछु देखंतु ओम भाई माली भाई देखंतु माली भाई किपर रोसे करछंदी भाई आज तुम कौन कर रोसे अंडा तुणा डाली अब भाई आज कौन रोसे कर आज डाली भात अंडा तरकारी दही बाइगण इत्यादि प्रकार बना अब बे कौन होजी ये डाली डाली किपरि होजी देखंतु आपन मानु जदी भल होजी गोटे सब्सक्राइब करि देबे डाली देखंतु कि एमती होजी देखंतु हम भाई हम एडे किमती बसुंदी भाई ये कौन ए बाप रे देखंतु भाई माने ये केमती बाल्टी फाटी जी देखो देखो ये केमती बाल्टी फाटी जी ए भाई कोन डी कहबे बाल्टी फाटा विषय रे पानी आलानु सेडे यहला आइलानु पडियानु फाटी गला हे केमती पडिले क्यों गोड़ खसिला गोड़ झुंटिले क्यों को टी पइली ଆଉ କେମତି କଣ ମାଡ ହେଇଛି ଏ ଭାଇର କି ଷ୍ଟାଇଲି ସେଣ୍ଡେଲ ଚପଲ ଦେଖନ୍ତୁ ଦେଖନ୍ତୁ ଭାଇର କି ଷ୍ଟାଇଲି ସେଣ୍ଡେଲ ଚପଲ ଆଉ ଚପଲ ବିଷୟରେ କିଛି କହିବେ ବେରା କୁହନ୍ତୁ ଓହୋ ଖୁସିରେ ଭାଇ କିଛି କହିବେ ନାହିଁ ମତେ ଦିଦି ବାଲ୍ଟି ଆମର ଫଟେଇ ଦେ ଦିଦି ତମ ନାଁ କଣ କହ ଭାଇ ପନିପରିବା କାଟୁଛନ୍ତି ଭାଇଟା ଏ ଭାଇ ଗଣ୍ଠି ପଡି ଯାଇଛି ଭାଇ କଣ କଣ ଆଜି ରୋଷେଇ ହବ ଟିକେ କହିବେ ତମେ ଅଣ୍ଡା ତରକାରୀ ହବ ବୋଲି ପନିପରିବା କାଟୁଛି ଭାଇ ଏ କ୍ୟାମେରା ବାଲା ଟିକେ ଅନନ୍ତୁ ଏଠାରେ ରୋଷେଇ ହବ ବୋଲି ପନିପରିବା କଟା ଯାଉଛି ଏବଂ ଦହି ବାଇଗଣ ହବ ବୋଲି କଟା ଯାଉଛି ବାଇଗଣ ଭାଇ ତମ ନାଁଟା କହିଲନି ମୋ ନାଁ ଓମ୍ ବିଶ୍ୱାଳ ଦେଖ ତମ ପାଖରେ ଟିକେ କେତେ କରିବ ଦେଖନ୍ତୁ ଆମର ବିଶାଲ ଭାଇ କେମିତି ଏଇଠି ଆଳୁ କାଟୁଛନ୍ତି ଚାକୁରେ ଆଳୁ କାଟୁଛନ୍ତି ଟମାଟୋ ବାଇଗଣ ସବୁ ପୁରା ପିଆଜ କାଟୁଛନ୍ତି ଆଳୁ କମ ଏଡେ ଏଡେ କରୁଛନ୍ତି ଛୋଟ ଛୋଟ କରୁଛି ଦେଖନ୍ତୁ ଏଇଠି ଆଉ ଛୋଟ ଛୋଟ ଆଳୁ କରାହଉଛି ଆଉ ବିଶାଲ କାଟି ରଖିଛନ୍ତି କରାହବ ବାଇଗଣ ଆଉ ଭାତ ହେଇଯାଇଛି ଭାତ ବାଇଗଣ ରାଇତା ଇଆଡେ ଟିକେ ଶୁଣି ଦିଅନ୍ତୁ ବାଇଗଣ ଭାତ ହେଇଯାଇଛି ରାଇତା ତ ଭୋଗ ए भाई ओ भाई ओ ये की डायलॉग मारछ भाई ओ बाबा हम दे डायलॉग सिखा ଏଇଟା ହେଉଛି ଏଥିରେ ବାଇଗଣ ରାଇତା କରାଯିବ ଆମର ଗୌରବ ओ माय गॉड ये क्या करछ भाई ये क्या कहछ हम दे डायलॉग सिखा ଆଉ ସେଇଟା ବେସର ତୁଣ ହେଉଛି ओ भाई बेसी मजा खायला ଥାଳିକି हमर भात है ମିକ୍ସ कांदे କରିବ कोन दिए ମୋ ଶ୍ୱଶୁର ए भाई एमती कोन डायलॉग मारछ ए आ किछ कहबे बेरा कोंदु ସେଇଟା ହେଉଛି ନା ବେସର हां ତମ ଶାଳୀକି ମୋ ଶ୍ୱଶୁର ମିସ୍ ए भाई रे आ डायलॉग माना मु व्यवसाय पठिबी तेनु करी आजिर नुआ खबर आज हम माने बनभोजी करबा आसीजु हमें बनभोजी करिलु अपन माने 9 वर्ष आसिलानी बे 2023 अनेक अनेक शुभेच्छा तुम दिगी आउ हमर देखा बनभोजी कराउची सब डाली भोजी हमर ये रोसिया देखन हमर रोसिया गु ए तम नाडे क्यों कहबे की ए तम
ନାୟକ। ହଁ ଆଉ କ'ଣ ରୋଷେଇ ଭିତରେ କ'ଣ କହିବ? ଏବେ ଡାଲି ହଉଛି, ଭାତ ହେଇସାରିଲାଣି। ହଁ ଆଉ କ'ଣ ତାପରେ ପରେ ହବ ଅଣ୍ଡା ତରକାରୀ। ହଁ ଆଉ ଅଣ୍ଡା ତରକାରୀ ଆମେ ଡାକିବା ଖାଇବୁ। ହଁ ସମସ୍ତେ ହଉ ଦେଖନ୍ତୁ ଆମ ରୋଷେଇ କିନି ବଢିଆ ରୋଷେଇ କରୁଛନ୍ତି, ଦେଖିବା ଏମିତି ଟିକେ ଖାଇବାକୁ ମିଳିବ ପରା। ଆଉ ଖାଇବାନେ ଦେଖନ୍ତୁ ଆମକୁ ଟମାଟୋ ଖାଇବାକୁ ମିଳୁନି ନାଁରେ ପକେଇବାକୁ। ମୁହଁଟା ବୁଲନ୍ତୁ ଭାଇ, ବୁଲନ୍ତୁ ଭାଇ, ଭାଇ ଦେଖ କରେଇରେ ନିଆଁ ନାଗିଗଲାଣି। ବୁଲନ୍ତୁ ଭାଇ ଟମାଟୋ ଖାଉଛନ୍ତି କେମିତି ଦେଖନ୍ତୁ। ଭାଇ ଦେଖନ୍ତୁ ଏମିତି ଗୋଟେ କମେଣ୍ଟ କରିଦିଅ ଆଉ ସବସ୍କ୍ରାଇବ କରିଦିଅ, ଲାଇକ୍ କରିଦିଅ। ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଏଇଟା ଭଲ ଲାଗୁଛି ନା ନାଇଁ କମେଣ୍ଟରେ ଜଣାଇବେ, ଆପଣମାନେ ନିଶ୍ଚୟ ଜଣାଇବେ। ନମସ୍କାର, ମୁଁ ଆକାଶ।